ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཐོག་མར་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ཀ་ཟུག་གི་ད་ང་དང་ཐུན་དྲུག་བླ་མའི་རྣལ་འབྱོར་རི་ནང་ནས་གསུམ་པ་གསོལ་བ་བཏབ་ཅེས་སི་ཚུལ་བོ་ལ། མཆོད་པ་འབུལ་ཅེས། མཎྜལ་ཕུལ་ཅེས། བླ་མའི་བཀའ་དྲིན་དྲན་པའི་ཐོག་ནས་གུས་པ་སྐྱེ་ཚུལ་ཟེར་ཏེ་ཁག་གསུམ་ཡོད་དེ་ཀྱག། ད་དེ་བའི་ནང་ནས་ད་ང་དང་གསོལ་བ་མཆོད་པ་འབུལ་ཅེས་པོ་ནང་མཎྜལ་ཕུལ་ཅེས་པོ་གཉིས་ཀ་སོང་ཚར་རེ། ད་དེ་རིང་ང་དང་བླ་མའི་བཀའ་དྲིན་དྲན་པའི་ཐོག་ན་གུས་པ་སྐྱེ་ཚུལ་ཞུ་མཁན་བོ་ཡིན་ནོག། ད་དེ་བོ་ལ་ཡང་ཁག་གསུམ་ཙམ་ཞིག་ཡོད་ཀྱག་ལེ། གོ་མ་ང་དང་བླ་མ་ལ་རྩ་བ་དད་པ་སྦྱང་དགོས་ཤེས། བཀའ་དྲིན་རྗེས་སུ་དྲན་དགོས་ཤེས། ཡང་སྦྱོར་བའི་ཐོག་ནས་ངེས་པ་སྒྲུབ་པའི་ཚུལ་བཤད་པ་ཟེར་ཏེ་ད་དེ་ཚོ་ཁག་གསུམ་འདུག་ག་ལ། དེ་བའི་ནང་ནས་གོ་མ་ཡིན་ནོག་ཀ་བོ་ང་དང་བླ་མ་ལ་རྩ་བ་དད་པ་སྦྱང་བ་ཞུ་མཁན་བོ། དེ་བོ་དུས་གསུམ་ཕྱོགས་བཅུའི་བདེ་གཤེགས་མ་ལུས་པ། གང་འདུལ་ཇི་བཞིན་ངུར་སྨྲིག་རྣམ་རོལ་གྱིས། གྲངས་མེད་ཞིང་དུ་རྒྱལ་བའི་མཛད་པ་ཅན། བླ་མ་རིན་པོ་ཆེ་ལ་གསོལ་བ་འདེབས་གསུངས་པ་མཛད་དེ་འདུག་པ། ད་ཅི་ཀྱག་ཞུ་ན། རྩ་བ་དད་པ་མ་ཁག་ཆེན་མོ་ཡིན་ནོག་མོལ་ལ་ནོག། ད་དད་པ་ཁག་ཆེན་མོ་ཡིན་པ་སང་ན་དད་པ་སྐྱེ་སའི་ཡུལ་ཅིག་ཡོང་དགོས་པ། ད་དེ་ཡུལ་བོ་ཐ་ན་སུ་ནོག་ཞུ་ཅེ་ན་མཉམ་པོ། ཡུལ་བོ་ལ་ད་བདེན་པའི་ཅོ་ན་ང་དང་དེ་རིང་གི་སང་ལོ་ཧ་ལམ་2500 600་ཆ་ཁྱི་ཞིག་གི་སྔན་ལ་མི་ཡུལ་འཛམ་བུ་གླིང་འཇིག་རྟེན་ནི་ཁ་སྟོན་པ་བཀའ་དྲིན་ཅན་ཕེབས་ཏེ་ནོག། ཡིན་ནའང་ང་དང་དེ་བའི་དུས་ལ་རང་རང་བསོད་ནམས་ནང་སྨོན་ལམ་མ་ཐེབས་མཁན་བེ་བཞག་སྟེ། ཞལ་དངོས་སུ་མ་མཇལ། གསུང་དངོས་སུ་མ་ཐོས། འོ་ཡིན་ནའང་ད་དུས་གསུམ་ཕྱོགས་བཅུའི་བདེ་གཤེགས་མ་ལུས་པ་ཞུ་ན་མཉམ་པོ། དེ་ན་འདས་པའི་སངས་རྒྱས། མ་འོངས་པའི་སངས་རྒྱས། ད་ལྟ་བའི་སངས་རྒྱས་ཙམ་ཞིག་ཡོད་ནའང་དེ་ཚང་མས་ད་ན་ག་ཕྱོགས་བཅུའི་ཞིང་ཁམས་ག་རུ་བཞུགས་ཏེ་ཡོད་ནའང་དེ་སངས་རྒྱས་ཚང་མ་བསྡུས་ཏེ་ཡོད་མཁན། སངས་རྒྱས་ཚང་མ་སྐུ་གསུང་ཐུགས་ཀྱི་ཡོན་ཏན་ཚང་མ་བསྡུས་ཏེ་ཡོད་མཁན་ནི་རང་བཞིན་བོ། ཀ་བོ་ང་དང་སྐུ་གསུང་ཐུགས་ཀྱི་ཡོན་ཏན་ཙམ་ཞིག་ཡོད་ན་ཡང་ལུས་མ་ནས་མ་ལུས་པ་ཚང་མ་དེ་ནས་ག་བསྡུས་ཏེ་ཡོད་མཁན་ནི་རང་བཞིན་བོ་ཅན་བོ་སུ་གྱུར་ཏེ་ཡོད་ནོག་ཞུ་ན། དེ་བོ་ཁྱེར་ཏེ་ན། ངོ་བོ་བཀའ་དྲིན་གསུམ་ལྡན་གྱི་རྩ་བའི་བླ་མ་རིན་པོ་ཆེ་ཡིན་ནོག་མོལ་ལ་ནོག་ཧ། དེ་སོང་པ་སང་ནི་ད་དེ་གཙོ་བོའི་སངས་རྒྱས་ཀུན་གྱི་ངོ་བོ་རྩ་བའི་བླ་མ་ཡིན་པ་སང་རྩ་བའི་བླ་མ་ཟེར་ཁྱེར་ཏེ་ན། གང་ལ་གང་འདུལ་ཇི་བཞིན་ངུར་སྨྲིག་རྣམ་རོལ་གྱིས་གསུངས་སེ། ད་བླ་མ་བོས་ད་ན་ཅི་ཅོ་ནོག་ཞུ་ན་བླ་མ་ཁྱེད་རང་ཡིན། གདུལ་བྱ་སེམས་ཅན་ག་ཟུག་ཞིག་ཡིན་ནའང་དེ་ལ་གང་ལ་གང་འདུལ་ལས་སྤྲུལ་པའི་བཀོད་པ་མ་མང་པོ་ཞིག་གི་ཐོག་པའི་ཁ་ནས་མཛད་པ་མ་མང་པོ་གདུལ་བྱ་སེམས་ཅན་ཚང་མ་སྐལ་ལྡན་ནི་གདུལ་བྱ་ཚང་མ་གདུལ་བྱ་སི་ཕི་ཡ། དེ་ནང་ནས་ཡང་ད་ཅི་ནོག་ཞུ་ན་སྐལ་ལྡན་ནི་གདུལ་བྱ་སི་ཕི་ཡ། འོ་ད། ད་ང་དང་དང་བ་འདྲེན་པའི་མིག་རྒྱན་ནི་ཕི་ཡ་ཆོས་གོས་རྣམ་གསུམ། ལུས་ལ་ཆོས་གོས་རྣམ་གསུམ། ངུར་སྨྲིག་གི། ད་ན་ང་དང་ཆོས་གོས་རྣམ་གསུམ་རྣམས་ཏེ་ཡོད་མཁན། ད་དགེ་སློང་ངི་རང་བཞིན་ཅན་ཡིན་མཁན་ནི་ཚུལ་ལ་སྐུར་བསྟན་ཏེ་ཡོད་མཁན་ཞུ་ནོག། ད་དགེ་སློང་ངི་སྐུར་བསྟན་ཏེ་ཡོད་མཁན། གསུངས་པ་གང་ལ་གང་འདུལ་ངུར་སྨྲིག་རྣམ་རོལ་གྱིས་གསུངས་ཏེ། ད་དེ་ཁ་ནས་ད་ན་གྲངས་མེད་ཞིང་དུ་རྒྱལ་བའི་མཛད་པ་ཅན་ཟེར་ཏེ་གསུངས་པ་ཅི་ན་མཉམ་པོ། དེའང་ད་ན་ང་དང་ད་ཞིང་ཁམས་གྲངས་མེད་པ་ག་ནས་ག་རུ་ཡང་སངས་རྒྱས་སི་མཛད་པ་མ་ནས་མ་ཁྱབ་པ་ཞིག་མ་ནས་མེད། ག་རུང་ས་ཚང་མའི་ནང་ཁྱབ་ཡོད་མོལ་ལ་ནོག། རང་དད་པ་ཡོད་ན་ད་ན་དད་པའི་ཨ་ལོང་ཡོད་ད་ཅིག་ཐུགས་རྗེ་ལྕགས་ཀྱུའི་གཟིགས་པ་མཛད་དེ་མོལ་ལ་ཙོགས་ལ། ཡང་ན་རྒྱང་རིང་ཐུང་ནང་ད་དེ་ཙོགས་ཀྱི་ཅང་གང་ཁྱད་མེད་མོལ་ལ་ནོག། གསུངས་པ་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་འཇུག་ཡིན་ན། བླ་མ་ཡོད་པ་དང་བླ་མ་མེད་པ་ཟེར་མཁན་པོ། རང་གི་སེམས་ནང་ནས་བླ་མ་ལ་དད་པ་ཡོད་མེད་དེ་ཁ་ནས་རག་ལས་ཏེ་ནོག། རང་སེམས་མི་ཁ་དད་པ་ཡོད་ན་བླ་མ་མདུན་ལ་ཡོད་མཁན་ཡིན་ནོག། རང་སེམས་མི་ནང་དད་པ་ནང་དག་སྣང་མེད་ན་བླ་མ་མདུན་ལ་མེད་མཁན་ཙོགས། མདུན་ལ་ཡོད་ནའང་མདུན་ལ་མེད་མཁན་ཙོགས་སུ་ནོག་མོལ་ཏེ། གསུངས་པ་ཚང་ནས་ད་དེ་ཙོགས་ཀྱི་བླ་མ་ཁྱེད་ལྟ་ན། གནས་མ་ནེ་ཀ་ནེ་ཀ་རུ་རྒྱལ་བའི་མཛད་པ་ད་མ་སྣ་ཚོགས་སེ་མཛད་པ་ཚང་མ་སྟོན་ཐུབ་མཁན་གྱུར་ཡོད་དེ་ནོག་ཞུ་ནོག། ད་མ་ཤིན་ཏུ་རྒྱལ་བའི་མཛད་པ་ཅན། དེ་བོ་ཁྱེར་ཏེ་ན་རྒྱལ་བ་སྲས་དང་བཅས་པ་ཚང་མས་ཁྱེར་ཏེ་ན་མཛད་པ་ཙམ་ཞིག་ཡོད་མཁན་བོ། ད་ང་དང་སྒྲུབ་ཐུབ་ཅེས་ཅན་ནི་མཛད་པ་ཞིག་ལྟ་ན་མཛད་ད་ནོག། རྒྱལ་བའི་མཛད་པ་ཅན་བླ་མ་རིན་པོ་ཆེ་ལ་གསོལ་བ་འདེབས་གསུངས་ས་དེ་ཙོགས་ཀྱི་བླ་མ་བོ་ད་ན་བླ་མ་ཡིད་བཞིན་ནོར་བུ་ཡིན། དེ་ཙོགས་ཀྱི་བླ་མ་བོ་ད་ན་བླ་མ་བཙལ་ཏེའང་ཐོབ་ཅེས་མེད་མཁན། དེ་ཙོགས་ཀྱི་བླ་མ་བོ་བླ་མ་སྐུ་གསུམ་མའི་བདག་ཉིད་ཅན་ཡིན། ད་བླ་མ་ཞུ་ནའང་སངས་རྒྱས་ཞུ་ནའང་ཆོས་ཞུ་ནའང་ད་དེ་ཙོགས་ཀྱི་ད་ན་ང་དང་སངས་རྒྱས་ཐམས་ཅད་དེ་རང་བཞིན་ཚང་མ་འདུས་ཏེ་ཡོད་མཁན་ནི་བླ་མ་རིན་པོ་ཆེ་དྲིན་ཅན་རྩ་བའི་བླ་མ་ཡིན། དེ་ནས་དེ་བོ་ལ་གསོལ་བ་སྙིང་ནས་བཏབ་སྟེ། ད་ཅི་ཡོང་ཅེས་ནོག་ཞུ་ན་བླ་མའི་སྐུ་གསུང་ཐུགས་ཀྱི་ཡོན་ཏན་ཚང་མ་རང་ངི་དྲན་དགོས་ས་ནོག་ཞུ་ནོག། སྐུའི་ཡོན་ཏན་གསུང་གི་ཡོན་ཏན་ཐུགས་ཀྱི་ཡོན་ཏན། ད་སྐུའི་ཡོན་ཏན་སྐུ་དེ་ན་ང་དང་ངུར་སྨྲིག་ཆོས་གོས་རྣམ་གསུམ་གསོལ་ཏེ་ཡོད་མཁན་བོ་ངོ་མ་རང་ང་དང་དག་ས་ང་དང་རང་ངི་དག་སའི་མིག་གིས་མཇལ་རྒྱུ་ཡོད་མཁན་བོ་ཡིན་ནོག་ལེ། སྐུ་ལ་ཆོས་གོས་ངུར་སྨྲིག་གསོལ་བ་གསུངས་ཏེ། དེ་ནས་གསུང་ཀ་བོ་ང་དང་དམ་པའི་ཆོས་ཀྱི་སྒྲ་སྒྲོག་པ། དེ་ནས་ཐུགས་ལ་བྱང་ཆུབ་སེམས་རིན་པོ་ཆེ་རྒྱུད་ལ་སྐྱེས་ཏེ་ཡོད་མཁན། འོ་དེ་ཙོགས་ཚང་མ་སྐུ་གསུང་ཐུགས་ཀྱི་ཡོན་ཏན་ཚང་མ་དྲན་ཏེ། དེ་ནས་ཞུ་བ་ཕུལ་བ་དང་མཉམ་པོ་དད་པ་ཤུགས་ཆེན་མོ་ཞིག་དེ་ནས་ང་དང་རང་བཞིན་ནས་སྐྱེ་ཀྱག་སྟེ་སྐྱེ་ཅེས་སི་ཕི་ཡ་ལས་སླ་མོ་ཡོད་མ་ནོག། དེ་བོའི་ཕི་ཡ་འབད་བརྩོན་རྒྱལ་ལ་ཅོ་དགོས་ས་ནོག་ཞུ་ནོག། ད་དེ་ཙོགས་སེ་དེ་ན་བླ་མའི་བྱིན་རླབས་ནང་དངོས་གྲུབ་ཐོབ་ཅེས་སི་ཕི་ཡ་རང་ངི་བླ་མའི་ཡོན་ཏན་མཐོང་སེ་དད་པ་ཙམ་ཞིག་སྐྱེས་ནའང་ད་ན་བླ་མའི་དད་པ་སྐྱེས་ནི་སྐྱེས་ན་མཉམ་པོ་ད་ན་བླ་མ་ལ་གསོལ་བ་བཏབ་དགོས་ས་ནོག་མོལ་དོན་ཀྱག་ད། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།